ຕັ້ງແຕ່ຍ້າຍມາຢູ່ສະຕຸດກາດ ເຢຍລະມະນີ ປີນີ້ກໍຈະເຂົ້າປີທີສອງແລ້ວ. ນັບເທື່ອໄດ້ທີ່ເອมี่ກັບພໍ່ໃຫຍ່ພາກັນອອກມາກິນເຂົ້ານອກບ້ານເນາະ. ປົກກະຕິຖ້າຢູ່ສະຕຸດກາດນີ້ ເອมี่ກໍຈະເຮັດອາຫານກິນເອງຢູ່ເຮືອນ. ເຮົາຊິກິນເຂົ້ານອກບ້ານແຄ່ສະເພາະຍາມເວລາເຮົາຂັບລົດໄປທ່ຽວຕ່າງປະເທດ ຫຼືວ່າໄປທ່ຽວເມືອງອື່ນຫັ້ນນະ. ຄົນເຮົາເນາະທຸກຄົນ ພໍອາຍຸຫຼາຍຂຶ້ນແລ້ວ ຄວາມສຸກ ຫຼືວ່າຄວາມຕ້ອງການ ມັນກະແຕກຕ່າງກັນອອກໄປເດ້. ສຳລັບໂຕເອมี่ນະ ບໍ່ໄດ້ຕື່ນເຕັ້ນທີ່ຊິອອກໄປທ່ຽວນອກບ້ານ ຫຼືວ່າໄປຫານັ່ງດື່ມ ຫຼືວ່າໄປກິນເຂົ້າຢູ່ຮ້ານອາຫານນະທຸກຄົນ. ເອมี่ນະຄ້ານ ຄ້ານເດ້ ຄ້ານແຕ່ງໂຕທຸກຄົນ. ແລ້ວກະອີກຢ່າງໝູ່ເຮົາກະບໍ່ຄ່ອຍມີນຳແຫຼະ. ເອมี่ກໍບໍ່ຄ່ອຍມີໝູ່ ພໍ່ໃຫຍ່ກໍບໍ່ຄ່ອຍມີໝູ່ຫັ້ນນະ. ສ່ວນຫຼາຍເຮົາກໍຢູ່ນຳກັນສອງຜົວເມຍ ມານອງມາແນງ ເຮັດອາຫານກິນເອງຢູ່ເຮືອນຫັ້ນນະ. ແລ້ວກໍເອมี่ນະທຸກຄົນ ເຮັດອາຫານກິນເອງຢູ່ເຮືອນນະ ໂຄດມີຄວາມສຸກເລີຍທຸກຄົນ. ຢາກກິນຫຼາຍກໍໄດ້ກິນ ຢາກກິນໜ້ອຍກໍໄດ້ກິນທຸກຄົນ. ຢາກກິນກໍກິນ ຢາກນອນກໍນອນຫັ້ນນະ. ເອมี่ນະເປັນຄົນຕິດເຮືອນເດ້ດຽວນີ້ນະທຸກຄົນ. ແຕ່ວ່າມື້ນີ້ເນາະ ພໍ່ໃຫຍ່ລາວກະນັດໝູ່ທີ່ແບບວ່າເຮັດງານນຳກັນຫັ້ນນະທຸກຄົນ ກະພາກັນອອກມາດື່ມມາກິນເນາະ. ກະເປັນແບບວ່າຄູ່ຜົວເມຍກັນ ກະມາກະສີ່ຄູ່ກະແປດຄົນເນາະທຸກຄົນ. ຕອນແລກຂ້ອຍກະບອກຜົວຢູ່ເດ້ ເຈົ້າອອກໄປຄົນດຽວໄດ້ບໍ່ ຂ້ອຍຄືຄ້ານຄັກແທ້ຫັ້ນນະ. ແຕ່ວ່າກັບມາຄິດເບິ່ງເນາະທຸກຄົນ ເພິ່ນກະມາກັນຜົວເມຍເນາະ ຜົວໂຕຊິຍ່າງມາຄົນດຽວໂດດໆນີ້ກະຄືຊິບໍ່ຄືຕິ ຈັ່ງຊີ້ນະ. ແລ້ວກະອີກຢ່າງກະຄິດວ່າ ດົນໆເທື່ອໜຶ່ງດອກ ມາເປັນໝູ່ຜົວຊະ ຈັ່ງຊີ້ນະທຸກຄົນ. ຂ້ອຍກະໄດ້ຄິດໄປຄິດມາເນາະ ບາງເທື່ອມັນກະມີແບບວ່າ ເທື່ອເພິ່ນເທື່ອໂຕຊີ້ນະທຸກຄົນ. ຊີວິດຄູ່ເນາະ ການໃຊ້ຊີວິດກະໄດ້. ນັ້ນລະ ມື້ນີ້ເຮົາກະພາກັນແບບມານັ່ງກິນເຂົ້າຢູ່ຮ້ານອາຫານຝຣັ່ງເສດ ບວກຮ້ານອາຫານເຈແປນິດທຸກຄົນ. ເພິ່ນກະເສີບມາແບບວ່າເປັນຄອດ ເປັນສະເຕັບໄປຫັ້ນນະທຸກຄົນ. ສ່ວນໂຕຂອງຂ້ອຍເດີ ຂ້ອຍກິນຕຳເຂົ້າປຸ້ນເຜັດໆແຊບໆຮອງທ້ອງມາແລ້ວທຸກຄົນ. ມານັ່ງກິນເຂົ້າຢູ່ຮ້ານອາຫານນະທຸກຄົນ ເອมี่ມີຄວາມຮູ້ສຶກວ່າກິນບໍ່ຄ່ອຍສະໃຈ ກິນບໍ່ຄ່ອຍອີ່ມ. ຂ້ອຍນະ ຂ້ອຍເປັນຄົນກິນຫຼາຍທຸກຄົນ ແລ້ວອາຫານເພິ່ນກະເສີບມາແບບວ່າເປັນໜ້ອຍໆຫັ້ນນະ. ເຫັນແລ້ວຂ້ອຍກະ ໂອ້ຍ ກິນພໍແບບເອົາສັງຄົມອີ່ຫຼີທຸກຄົນ.